ଫ୍ରେଣ୍ଡସ୍, ଗୁଟେ ହସ୍ତା ଖେଲବାର ଝିଅ ଗୁଟେ ଆଜି ଦେଖନ୍ ରାଖ୍ ନେ ପରିବର୍ତ୍ତିତ ହେଇଗଲା, ଯାହାକେ ଆମେ ସିମରନ୍ ସେଲ୍ଫି ବେବୁ ଚୁଲବୁଲି ଝିଅ ଗୁଟେ, କେତେ ଖୁସି ଲାଗୁଥିଲା ତାର ଭିଡିଓସ୍ ମାନେ ଦେଖବାଟା। 18 ବର୍ଷର ଝିଅ ଗୁଟେ ଏତେ ରାଇଜ୍ କରିଥିଲା ଏଇ ଇଣ୍ଡଷ୍ଟ୍ରି ନେ। ତାର ଭୁଲ କାଣା ଥିଲା ଫ୍ରେଣ୍ଡସ୍? ଇ ଗୁଟେ ଗୁନା ତ କରିଥିଲା କି ଭଲ ପାଇଥିଲା, ଆର୍ ଭଲ ପାଇବା ସଜା ପାଇଲା। ଆଜି ଗୁଟେ କ୍ୱେଶ୍ଚିନ୍ ସମସ୍ତଙ୍କେ ପଚାରିବା ଚାହୁଁଛେ ମୁଇଁ, ଦୁନିଆର ସବକଠାରୁ ବଡ଼ ବୋଝ କେନ୍ଟା? ମୋର୍ ପ୍ରିଭିୟସ୍ ଯେନ୍କା ଭିଡିଓସ୍ଟା ଅଛେ, ଦେଇଥିଲି ଫ୍ରେଣ୍ଡସ୍, ଦୁନିଆର ସବକଠାରୁ ବୋଝ ହେଲା ଗୁଟେ ପିତାର କନ୍ଧାନେ ତାର ଔଲାଦର ଜନାଜାର ବୋଝ। ଗୁଟେ ବାପା ଯେତେବେଲେ ନିଜର ଛୁଆ ପିଲା ମାନଙ୍କର ଲାଶକେ ଉଠେଇକିନା ନେସି, ତାର୍ ନୁ ଆର୍ ବଡ଼ ବୋଝ କେନ୍ଟା ନାଇଁ ନା ଫ୍ରେଣ୍ଡସ୍। କାଏଁ ସେ ଲୋକ୍ ଭାବିଥିସି କି ସେ ଯେତେବେଲେ ବୁଢ଼ା ହେବା, ସେ ଯେତେବେଲେ ମରିଯିବା, ତାର୍ ଇ ଛୁଆ ପିଲାମାନେ ତାକେ ଖନ୍ଦାରେ ଉଠେଇବେ, ତାକେ ଦଫନେବେ କି ତାକେ ଅଗ୍ନିଦାନ ଦେବେ। ଗୁଟେ ଝିଅ ଥିଲା ଫ୍ରେଣ୍ଡସ୍, ସିମରନ୍ ବୋଲିକିନା। ଗରିବ ମା ବାପାକେ ଗୁଟେ ସ୍ୱପ୍ନ ଦେଖେଇଥିଲା कि मैं कमा के लाऊंगी, मैं एक अच्छा एक्ट्रेस बनूंगी, इज्जत से कमाऊंगी। ମାତର ସେ ସ୍ୱପ୍ନ ବି ରହିଗଲା ଫ୍ରେଣ୍ଡସ୍। କାଏଁଯେ କି କିଛି ଲୋକ୍ ମାନଙ୍କର ଇଗୋ ହର୍ଟ ହେଇଗଲା, କିଛି ଲୋକ୍ ମାନଙ୍କର ଜିଦ୍ ତଲକେ ପଡ଼ିଗଲା, ଆରୁ ସେ ଝିଅକେ ମାରିଦେଲେ। ମାରଲା ପରେ ବି ଆମର୍ କିଛିଟା ଚ୍ୟାନେଲ ମାନେ ବହୁତ ବଢ଼ିଆ ଟିଆରପି ଉଠେଇଲେ ଫ୍ରେଣ୍ଡସ୍। सिमरन का मौत, सिमरन का ଲାଷ୍ଟ କଲ୍, ସବୁ ନେଲେ। ଯେତେବେଲେ କେସ୍ଟା ଥଣ୍ଡା ପଡ଼ିଗଲା ଫ୍ରେଣ୍ଡସ୍, ଚାଲ ଇନୁ ତ ଆର୍ କିଛି ମସଲା ନାଇଁ ମିଲେ, let's go to any other topic ବୋଲିକିନା ପଳେଇଲେ। ମାତ୍ର ଆମର୍ ଚ୍ୟାନେଲ ଛୋଟ ହେଲେ ବି ଆମର୍ କ୍ରୁ ମେମ୍ବର୍ସ, ମୋର୍ ଭାଇମାନେ ଏବେ ତକ୍ ତାଙ୍କର୍ ପରିବାର ସାଙ୍ଗେ ଅଛନ୍। ତାର୍ ବାପାର ଦୁଃଖ ଆପଣ କାଣା ଦେଖବେ ଫ୍ରେଣ୍ଡସ୍? ସେ ବୁଢ଼ା ଲୋକ୍ ଯେତେବେଲେ ତାର୍ ଝିଅର ଅସ୍ଥିକେ ଖାନ୍ଦେ ଉଠେଇକିନା ଉତରୁଛନ୍ ପାଣିନେ, ସେ ଦୁଃଖ ଆପଣ କେବେ ବୁଝି ନାଇଁ ପାରନ୍। ଆମର୍ କ୍ରୁ ମେମ୍ବର ସେଟା ଦେଖିଛନ୍। କିଏ ବି ଫ୍ରେଣ୍ଡସ୍, ଯେତେ ଷ୍ଟ୍ରଙ୍ଗ ଲୋକ୍ ବି ହେବା, ଦେଖିକିନା ସହି ନାଇଁ ପାରେ। ତାର୍ ବାପା ମତେ ଲାଷ୍ଟ ତକ୍ କହିଛନ୍, "सब आए, सब आए मेरे पास, भाई।" ରମେଶ ଭାଇ, ମୋର୍ ଫାଦର ନାଁ ଧରିଛନ୍, "रमेश भाई, सब आए मेरे पास, उनका मतलब जब तक था रहे और चले गए, पर आपका चैनल अभी तक मेरे साथ खड़ा है और हमेशा खड़ा रहेगा। और आज मेरे को पता चला, मुसीबत के वक्त परछाई भी अपना साथ छोड़ देता है, पर जो हमेशा अपना साथ रहता है, वही सच्चा दोस्त होता है।" और ଆମର୍ ଚ୍ୟାନେଲ, ମତେ ଆଜି ଗର୍ବ ଫିଲ୍ ଲାଗୁଛେ। ମୋର୍ ଫାଦର, ମୁଇଁ, ମୋର୍ ଛୋଟିଆ ଟିମ୍ ଆଜି ଏବେ ତକ୍ ତାଙ୍କର୍ ସାଙ୍ଗେ ଅଛୁଁ। ଆଉ ଦେଖନ୍, ଯେନ୍ ହସ୍ତା ଖେଲତା ଟୁକେଲ୍ ଆଜି ଅସ୍ଥିନେ କନଭର୍ଟ ହେଇଯାଇଛେ। ସେ ଝିଅକେ ଇମାନେ ମର୍ଡର କରିକିନା ଅସ୍ଥି ବନେଇ ଦେଇଛନ୍, ଆର୍ ତାର୍ ବାପା, ବୁଢ଼ା ବାପାର କନ୍ଧାନେ ଲଦି ଦେଇଛନ୍, ଆର୍ ସେ ବିଚରା ସେନେ ବେହୋଶ ହେଇଯାଇଛନ୍। ଦେଖନ୍ ସେ ଭିଡିଓ। नहीं, नहीं, वहाँ नहीं। आराम से, आराम से, विजेंद्र भाई। गिराइएगा मत, सोच लीजिए बेटी को हाथ में लेके जा रहे हैं, ठीक है? संभव नहीं है गिरेगा वो। मेरी बेटी मेरे कंधे से गिरना चाहिए। लड़का कहाँ गया? कौन? वो लड़का नहीं आएगा, वो क्या करेगा? उसमें तो डालोगी डायरेक्ट पूरा। देखिए, देखिए, आराम से, आराम से, आराम से, आराम से। चलिए, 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 और कुछ नहीं होगा, और कुछ नहीं होगा यार, रोने से। चलो, चलिए, चलिए। बेटी को कुछ ना। मैं बेटी को कैसे डालूं? मार दिया मेरे बेटी को। ठीक, गिरेगा। चलिए, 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 यहाँ गिर जाएगा। चलिए, चलिए, चलिए। चलिए, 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 चलिए। उसको नीचे रख दीजिए पहले। पहले नीचे रखो। देखिए, संभाल के। नीचे नहीं छोड़ेंगे इसको। हम सिमरन को नहीं छोड़ेंगे। सिमरन मेरी बेटी है, ये पूरा मेरी बेटी है ये। ହଁ, ନବେ। ସଫା ଜାଗା, ସେ ଆର୍ କି, ବୁଟା କି, ସଫା ଜାଗା। ସଫା ଜାଗା ଦିଅ। नहीं डालेंगे, हम नहीं डालेंगे। हम नहीं डालेंगे। अपनी बेटियों को इससे डाल दे। चलिए, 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 चलिए। आइए, आइए। आइए। उधर डालिए ना, और ज्यादा दूर जाना नहीं। वहीं जाओ, विसर्जन कर दियो, वहीं कर दियो। वहीं डाल दीजिए आराम से। यार सिमरन बेटी, सिमरन बेटी, तुमको तो मैं विसर्जित कर रहा हूँ, लेकिन तुम्हारे हत्यारों को सजा मिले, तुम्हारी आत्मा का शांति तभी मिलेगा जब तुम्हारे आत्मा को शांति मिलेगा। तुम्हारा लड़ाई आरबी राव, आरबीआर फिल्म्स, रमेश साहू लड़ रहे हैं। जरूर न्याय मिलेगा बेटा, तुमको न्याय मिलेगा तो हम तो कैसे रहेंगे? ଦେଖ, ପଡ଼ି ପୁଡ଼ା ଯିବା। ଏ ବି ଧର, ଟିକେ ଧର, ଆର୍ ପାଏନ୍ ଦି। ମରିଗଲା ତ ଏଇଟା ଆମେ। ଧର ଟିକେ। ବାବା, ଆସ, ଟିକେ ଆସ। ପାଏନ୍ ଟିକେ ଆଣି ଦିଅ, ପାଏନ୍ ଟିକେ ଆଣି ଦିଅ, ପାଏନ୍ ଟିକେ ଆଣି ଦିଅ। ହେ, ବିଜେନ୍ଦ୍ର ଭାଇ। ମାର, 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 ମାର। भैया, भैया। चलो, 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 उठिए। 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 चलो। चलो, चलो, वहीं पे पैर दिए। चलो। कहाँ गए? यहाँ पे पैर दिए। हाँ, यहाँ पे धो लीजिए, वहीं पर। बस हो गया, नहीं, मत बैठिए। हो गया, उतने में हो जाएगा। हो जाए, चलो, चलिए, चलिए, चलिए। चलिए। एक मिनट, एक मिनट, एक मिनट। नहीं, चलिए ना। एक मिनट, मेरी बेटी के साथ एक मिनट। धरी था, धरी था, धरी था। मैं मेरी बेटी को घूम लूंगा। नहीं, नहीं, उधर नहीं होगा, उधर पत्थर है नीचे में। नहीं, नहीं, नहीं होगा वो। अरे, इतना किया ना, बहुत कुछ किया तुम। चलो, चलो, उधर रहने दो। फील करता है। चलो, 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 अरे, मेरे को पता है। ପ୍ରଭୁ। ତ ଫ୍ରେଣ୍ଡସ୍, ସିମରନର ଦୋଷୀ ମାନେ ଧରା ପଡ଼ଲେ, ମାତର ଜଣେ ଧରା ପଡ଼ିଛେ। ଆମେ ତେବେ ତକ୍ ନାଇଁ ରହୁଁ, ଯେବେ ତକ୍ ସବୁ ଦୋଷୀ ଧରା ନାଇଁ ପଡ଼ନ୍, ସମସ୍ତଙ୍କେ ସଜା ନାଇଁ ମିଲଲା ତକ୍ ଆମେ ନାଇଁ ରହୁଁ। ସିମରନ ପରା ବହୁତ ଗୁଡ଼ା ଝିଅ ଅଛନ୍। ଆଜି ସିମରନ ଗୁଟେ ସେଲିବ୍ରିଟି ବୋଲିକିନା ଇ ଚର୍ଚ୍ଚାଟା ଏତ୍କି ଦୂର ତକ୍ ଗଲା। ଆଉ କାଲି ଝିଅ ନାଇଁ ଫ୍ରେଣ୍ଡସ୍, ଲୋକ୍ ହଉ, ଛୁଆ ହଉ, ବୁଜୁର୍ଗ ହଉ, ଯିଏ ବି ହଉ, ଆମେ ତାଙ୍କର୍ ଲାଗି ଫାଇଟ୍ କରମୁ। ଯଦି ସେମାନେ ରାଇଟ୍ ନେ ଅଛନ୍, ଆମେ ତାଙ୍କର୍ ସାଙ୍ଗେ ମିଶିକିନା ତାଙ୍କେ ନ୍ୟାୟ ଦିଲେବାର୍ ତକ୍ ତାଙ୍କର୍ ସାଙ୍ଗେ ସାଥ୍ ନେ ଥିମୁ। ଇଟା ଆମର୍ ଚ୍ୟାନେଲ୍ ଦାବି କରୁଛେ। ତାହାର୍ ଲାଗି ଆପଣ ଆମର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରନ୍। ଫର୍ଦର ଆଗକେ କାଣା କାଣା ଅପଡେଟ୍ସ ମିଲବା ଇ କେସ୍ ନେ, କି କେନ୍ ଅଲଗା ଲୋକ୍ ପ୍ରତି ଯଦି ଅନ୍ୟାୟ ହଉଛେ, ତ ଇ ଚ୍ୟାନେଲ୍ ମାଧ୍ୟମ ନେ ଆପଣ ଆମକେ ଜଣେଇ ପାରବେ କି କାଣା ହଉଛେ। ତ ହେଟା ଜଣେଇବାର ଲାଗି ପ୍ଲିଜ୍ ଆପଣ ବେଶୀ ସେ ବେଶୀ ସବସ୍କ୍ରାଇବ୍ କରନ୍, ସେୟାର କରନ୍। କାଏଁଯେ କି ଇ ସୋସିଆଲ ମିଡିଆ ଥ୍ରୁରୁ ଏକା ଗୁଟେ ବଡ଼ ସେ ବଡ଼ କ୍ରିମିନାଲ କେ ବି ଫାଶୀ ଲଗେଇ ଦେଇ ପାରସନ୍, ଏଟା ଆମେ ଆଜି ପ୍ରୁଫ କରିଛୁଁ। ଇ ସୋସିଆଲ ମିଡିଆ ଥ୍ରୁରୁ ଏକା ସିମରନର ଯେନ୍ କେସ୍ ଲୋକ୍ ନାଇଁ ନଉଥିଲେ, ସେ ପୁଲିସ ବାଲା ମାନେ ବାଧ୍ୟ ହେଲେ ତାର କେସ୍ ନେବାର୍ ଲାଗି, ଏଟା ଆମେ ପ୍ରୁଫ କଲୁ। ତ ଫ୍ରେଣ୍ଡସ୍, ଯେତ୍କି ବି ହଉଛେ ସବସ୍କ୍ରାଇବ୍ କରନ୍ ଆଉ ସେୟାର କରନ୍। ଆଉ ଲାଷ୍ଟ କଥା ଫ୍ରେଣ୍ଡସ୍, ସିମରନ, ଆଜି ତୋକେ ଅଙ୍କଲ ଅସ୍ଥି ନେଇକିନା ମହାନଦୀରେ ବିସର୍ଜନ କରିଦେଲେ ସିନା, ତୁଇ ସଦାବେଲେ ଓଡ଼ିଶା ପବ୍ଲିକର ହାର୍ଟ ନେ, ଆମର୍ ହାର୍ଟ ନେ, ଆମର୍ ଟିମ୍‌ର ହାର୍ଟ ନେ ସଦାବେଲେ ରହିବୁ। ଆର୍ ଆମେ କେବେ ବି ତମକେ ନାଇଁ ପାସରି ପାରୁ। RBR ଫିଲ୍ମସରୁ ମୁଇଁ ଶିବା ସାହୁ, ନମସ୍କାର।